መርሐባ ብኩም ሰኒ ማስያም ወሰኒ ውዕላም ሓይሳም ወሓይሳት መተቅብለት። እብ ወክድ እስቱድዮና እክል ሕድ ሰዓት 8 ገብአ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። ሰልፍ ለዐበይ አርእስ ለአክባር። ዲብ ግብለት መራቀበት አንበጣ ለአተላለ ሀላ። ዲብ በጎ ዐቦት መአሰሳት ዓፍየት ለወልደ ዐመሲ ልተላለ ክም ሀለ ሸረሐ። ዲብ ሰረጀቃ ወዐረዛ ሰደይት እግል ሕጉዛም ገብአት። ገሽለት ኮሮና ዲብ አውሮፓ ተአስሐብብ ክም ህሌት ተአመረ። አርሜንያ ወአዘርቤጃን መትባዳል ዛብጥ ለአተላለ ሀላ። ኢራን ዩራንዩም ለጠውር ዲቡ አካን በነ ህሌት። ሐብሬ ምስል ሰላም ትትቀደም። እብ መናሰበት ፈጅር ከሚሽ 29 ወርሕ 10 እንዴ ተዐያዳ ለለውዕል መውለድ አነቢ ምስል ለሀላ ንዛም ሙጋበት ኮቪድ 19 ላልሙድ ሓለት እግል ልግበእ ሰበት ኢቀድር፣ ኩሎም ሙእምኒን ዲብ አብያቶም እንዴ ገብአው እግለ አምዕል እግል ልፍቆዳ ወእግለ እብ ሕዱድ መሻረከት ኢማማት መሳጅድ ወመሻይክ ሌጣ ምን ሰዓት 9 አስቡሕ እንዴ አንበታ፣ እብ ተለፍዝዮን ኤርትርያ ክርን ገቢል ክምሰሉመ ሬድዮታት ዛራ ወኑማ ሙባሽር ለልትጠለቅ በርናምጃት እግል ልታብዖ ነትፋቀድ። መክተብ ኢፍታእ ወሽኡን እስላም ኤርትርያ። ዲብ ብዕድ አክባር እግል ንትዐዴ፣ እት አቅሊም ግብለት ፊራሮ መራቀበት አንበጣ መዓወነት ትርድት ዲበ ለአተላለ ዲቡ ለሀለ ወክድ ሐረስቶት እብ ሸፋግ እክሎም እግል ለአቱ ሊከ ቀደመ። ፊሊሞን ትካቦ ለአዳለዩ ከበር ተመም ጽባጡ ምን ሙሳ መሐመድ አድም ወድ መንደር። ምን ኢትዮጵያ እንደ ተዐዳ ዲብ ለትፈናተየ ምዴርያት አቅሊም ግብለት ለትረአ ወራር ዕሽል አንበጣ እግል ራቀቦት ገብእ ለህሌት ፊራሮ ሕበር፣ እበ ለትነዘመት መዳፍዐት ሸዐብ አንፋር ቅዋት ድፋዕ እዳራት ወሰብ መቅደረት ሐርስ፣ እብ ደረጀት ውቅል ለአተላለ ክምሰል ሀላ መክተብ እዳራት ናይለ ምዴርያት አትአመረ። ምን ዮም 20 እስክ ዮም 27 ኦክቶበር እት ምዴርያት ድባርዋ፣ መንደፈራ፣ ዐዲ ኳላ፣ እምኒ ሐይሊ፣ ሰናዕፈ ወዐዲ ቀይሕ ዲብ 19 አካናት ወራር ዕሽል አንበጣ ክምሰል ትረአ፣ ሐቆለ ትነስአት ምስዳር ሻፍገት ረሽረሾት ስም ህዬ፣ ዲብ ምድር ሐርስ ወቀትሪት መደረት ዐባይ እንዴ ኢለአጀሬ፣ ዲብ ሐንተ መራቀበት ለአተ ክምሰል ሀላ ለመካትብ እብ ተውሳክ ሐበረው። እምበል እሊ፣ ምን ክፍለት ናይ እሊ ወሬሕ ጎና ምን ኢትዮጵያ ለልትዐዴ ትሉሉይ አምዋጅ ዕሽል አንበጣ እት ምዴርያት ጽሮነ ወማዐይኒ ልትርኤ ክምሰል ሀላ ለሸርሐት ለሐብሬ፣ እብ መካይን ወሞተራይዝድ ለአተላ ፊራሮ ረሽረሾት ስም እግል ራቀቦቱ ለኢለአትካርም ለትነዘመ ሸቅል ለአተላለ ክምሰል ሀላ ተአመረ። አስክ እላ ዲብ አቅሊም ግብለት አንበጣ ዓሽል ዲብ ለዐላ እብ ዓመት ዝያድ 5000 ሄክታር ዕዉት ድድ ባልዒን ናይ ረሽረሾት ስም ወራታት ክምሰል ገብአ ዲቡ፣ መክተብ ውዛረት ሐርስ እት አቅሊም ግብለት እብ ተውሳክ ሐበረ። ዲበ ናይ መራቀበት ሽቅል ሸዐብ ሐብረ ሻፍገት ዲብ ሓለፎት ልግበእ ወዲብ ጋብሆቱ ዲብ ለገብእ ለሀለ ጅህድ ለአርእየ ለሀለ መሻረከት ዛይደት፣ ግላ እብ አንፋር ቅዋት ድፋዕ ወሰብ መቅደረት ሐርስ ገብእ ለሀላ ናይ ረሽረሾት አሽቃል ቅወት ጋብእ እግለ ክምሰል ሀላ ተአመረ። መክተብ እዳረት አቅሊም ግብለት ዲብ ደንጎባ ወራር አንበጣ ዲብ ራቀቦት ዲብለ ገብእ ለሀለ ሽቅል ትሩድ ሻርኮ ለህለው ኩሎም ጀሃት ወሸዐብ ሐቆለ ሐመዳ፣ ሐረስቶት ምን ግርሆም እንዴ ኢልትፈንተው መታብዐቶም እግል ለአተርዶ ወባሽል ለሀለ እክሎም ህዬ እግል ልከምክሞ አትፋቀዳ። እት እዳረት ደዋይሕ በጉ ምዴርየት ሐጋት ዕልብ ናይላ ዲብ መአሰሳት ዓፍያት ለወልደ ዐመሲ ምስለ ናይለ ሐልፈ ሰነት ዲብ ልትርኤ እብ 42 ምእተይት ትወስክ አርአ። እምበል እሊ መራዐየት ቀደም ወሊድ እብ 13 ምእተይት ዐቦት ክምሰል ሰጀለ ለሐብሬ እብ ተውሳክ ተአክድ። መስኡል መርከዝ ዓፍየት በጉ ሴድያይ ነርስ አይነ አለም እግል ኤሬና እተ ሀበየ ሐብሬ፣ ለስጁል ሀለ ዐቦት ፍገሪት ናይለ ለገብአት ትሩድ አትፋዝዖት ክምሰልቱ ሐቆለ ሸርሐ፣ እብለ ለትነዘመ መሻረከት ወዶር እዳራት ወስካን መብነእ ናይለ መርከዝ ናይ ዓፍየት ናይ መብደእ አሳናይ እግል ልግበእ ዲቡ አትፋቀዳ። መላርየት እግል ራቀቦት ለገብአ ጅህድ ዝህረት ለሕማም እብ ብዙሕ ክምሰል ነቅሰ ለሐበረ ሴድያይ ነርስ አይነ አለም፣ ኩለን ደገጊት እዳረት ለደዋይሕ መትነፋዕት መዓያ ለአሳሱ ነዳፈት ድዋር እግል ልግበእ ሄኒ አትፋቀዳ። እግል ሰደይት ኮቪድ ለገብእ እብ አፍራድ እብ መሕበር ወመአሰሳት ዝያድ 100,000 ናቅፋ ትብረዓት ክምሰል ገብአ ውዛረት ዓፍየት እስክ ኤሬና እተ ለአከተ ሐብሬ አፍሀመት። ተቃሪሩ ምን መንሱራ ዑስማን። እብ አሳስ ለተቅሪር፣ ሸቃላ ፈረዕ ስያሐት አቅሊም ጋሽ በርካ፣ ምን ናይ ሸህርየት ማህየቶም 35,983 ናቅፋ፣ መሕበር ናጽነት ሽብህ መዲነት ኩዓቲት ምዴርየት ማይ ዓይኒ፣ 9979 ናቅፋ፣ ሸቃላ እዳረት ምዴርየት እምነ ሐይሊ፣ 8032 ናቅፋ፣ ረውደት ወንጌላይት ሉተራይት ከኒሰት፣ 7849 ናቅፋ፣ ሸቃላ እዳረት ምዴርየት ማይ ዓይኒ፣ 7222 ናቅፋ፣ ፍንዱቅ ከባል ኢንተርናሽናል ህዬ፣ 2369 ናቅፋ ትበረዐው። ክምሰልሁመ መሕበር መትሰዳዳይ በዓለ ማርያም አስመራ ወመርሐኖ፣ 3000 ናቅፋ፣ ፍንዱቅ ዐዲ ኳላ፣ 2000 ናቅፋ፣ መአሰሰት ፍገሪት እስምንቲ ወሐጺን አሰይዳ ዑቅበ አርአያ፣ 2000 ናቅፋ፣ መሕበር መትሰዳዳይ ቅዱስ ሚካኤል ብርኪቶ ስካን አስመራ፣ 1500 ናቅፋ፣ መሕበር መትሰዳዳይ ቅዱስ ሚካኤል ውላድ አዛይሓ ስካን አስመራ፣ 1500 ናቅፋ፣ መሕበር መትሰዳዳይ ቅዱስ ሚካኤል ስካን ጾሮና፣ 1000 ናቅፋ፣ ክምሰልሁመ ድካን ሐዳስ በላይ፣ 1000 ናቅፋ ትበረዐው። እምበል እሊ፣ መሕበር መትሰዳዳይ ኪዳነ ምህረት ስካን አስመራ፣ 2000 ናቅፋ፣ ከኒሰት መድሃኔ ዓለም ፎርቶ፣ 1977 ናቅፋ፣ መሕበር ማርያም ጽዮን ውላድ ዐዲ ሐውያ መራጉዝ ስካን አስመራ፣ 1000 ናቅፋ፣ መሕበር መትሰዳዳይ አቡነ አረጋዊ ጨርሒ፣ 1000 ናቅፋ፣ መጥዓም አተሽም አርአያ ዐዲ ሰግዶ፣ 2000 ናቅፋ፣ መአሰሰት ዝቤ ወአስነዮት ከህረበት ወኤሌክትሮንያት ቬኑስ ገብረትንሳኤ፣ 1000 ናቅፋ፣ መሕበር ሰብ ሽሕነት መካይን ስምረት ህዬ፣ 2000 ናቅፋ፣ እት ሕሳብ ወጠንያይት ባንከ ተአተው። ክምሰልሁመ መአሰሰት ጣሑነት እምሃ ጽዮን እት ምዴርየት ማይ ዓይኒ፣ 2979 ናቅፋ፣ መሕበር ጨዓሎ ሀዳድም ምዴርየት ማይ ዓይኒ፣ 1979 ናቅፋ፣ መአሰሰት FNDM ኮሌክሽን፣ 1500 ናቅፋ ትበረዐው። እት አቅሊም ምግብ ምዴርየት ሰረጀቃ ወአቅሊም ግብለት ምዴርየት አራዛ እብ ጃልያት ለአትፋገሮ ሐድ 10 ሚልዮን ናቅፋ እግል ሕጉዛም ዓኢላት ለሻዳ ወመስኩናም ጀሃት ካፈላ። እብ አሳስ ሐብሬ ወከይል ኤሬና እታ ምዴርየት ሰረጀቃ ደረ ደዋሄ ወኪብ ሰበ ውዳይ ስን ለተሄበት ዝያድ 400,000 ናቅፋ እግላ እብ እዳረት ሕፍዝ ለገብአ ዲቦም ሕጉዛም ተሄባ። ምዴርየት አራዘ ሄኒ ሸቃል ሕኩመት ምን ናይ ሸህርየት ማህየቶም ለአትፋገሮ 83,000 ናቅፋ፣ ክምሰሉመ እብ ለትፈናተው አንፋር ለአትፋገሮ 15,000 ናቅፋ ወ500 ናቅፋ እግል ዓኢላት ሻዳ ካፈላ። እምብል እሊ ኤሪትሪን ዩናይትድ ወF1 ለልትበህል ሐሽም ፖለቲክ ዲባ ለሻቁ መዋጥኒን፣ 3761 ዩሮ እግል ዓኢላት ሻዳ ክምሰል በረዐው፣ ምን ሰፋረት ኤሪትርያ ዲብ ዐባይ ብሪጣንያ ወቅብለት አየርላንድ ለበጽሐተነ ሐብሬ ተፍህም። እሊ ዲብ ክሉ ድዋራት ዐድነ ገብእ ለሀለ ሰደይት እግል ሕጉዛም ጀሃት መሰዳዳይ ሕድ ለአሳሱ ሕሽሞታት ሸዕብ ኤሪትርያ ለለርኤ ክምሰልቱ ልትአመር። ሐቆለ መትዐደይት አክባር ካርጅ። ዲብ ድወል አውሮፓ ካልኣይ ወራር ገሽለት ኮሮና ቫይረስ ክብድት ፈርሀት ካልቅ ዲቡ ለሀለ ወክድ፣ ሕኩመት ፈረንሳ ወአልማንያ ርሁያቱ ለጸንሐያ መኔዕ ወንዛም ማሕበራይ ማትራያም ምን ሐዲስ እግል ሊደያሁ ስታት ክምሰል ሀለያ እግለን ሸርሐያ። ሕኩመት ፈረንሳ እግል መደት ሳምን ለጸንሐ ሐዝር ሐረከት ወድቁብ ንዛም ማሕበራይ ማትራያም ዮም 28 ወርሕ 10 እግል ተእውጆ ክምሰልቱ ልትሐበር ሀላ። ዲብ ሐልፈት ሳምን ሕኩመት ፈረንሳ ዲብ መዲነት ፓሪስ ወብዕዳት ሰማን ዐበይ መዳይን ለአወጀቶ ሐዝር ናይ አብያት ወብዕድ ዲበ መራቀባት ለገሽለት ለልትሐመድ ፍገሪት ክምሰል ኢትረከበት ምኑ፣ ምን ቅሩብ ለዐድ ለደሉ ጀሃት ለሐብሮ። እት ፍንጌ አርሜንያ ወአዘርቢጃን ለገብአ መትባዳል ደብዳብ ክቡድ ወአስልሐት ሚሳይላት ምን ማሌ 27 ወርሕ 10 እንደ አንበተ፣ እብ ለደቀበ አግቡይ ለአተላሌ ክምሰል ሀለ ተሐበረ። ለሐርብ ሐቆላ ዲብ ዮም 26 ኦክቶበር እብ ዜርኖት አሜሪካ ለትባጽሐት እትፋቅየት አብደሮት ዘብጥ፣ እግል መደት ሰዖታት ሃዲ ምስል ምንመ ዐለ ምን ሐዲስ ክምሰል አንበተ ላኪን፣ ለልአስፍ ጋር ጋብእ ክምሰል ሀለ ሸረሐ። ክልኢተን ለድወል እብ ኪደት ናይለ እትፋቅየት ኖስ ኖሰን ለትሓመያ ሀለያ። ኢራን ሐዲስ ተሐት አርድ ዩራኒዩም ለልትጠወር ዲቡ በነ ክምሰል ህሌት እድንያይት መራቀበት ጣቀት ሸሬሕ ጻንሐት ህሌት። ለደውለት እግል እላ ምስዳር ሐዳስ ነስእ ለህሌት ዲባ ለሐልፋ ቅሩብ አውርሐት ዩራኒዩም ጠውር እቱ ክምሰል ዐለት ለተሐብር አካን ብቆት መፈጅራይ ሐቆለ ጀራቱ። እግላ ብቆት ሐሳደቱ ዲብ ትብል ለሸርሐቶ ኢራን፣ ምን ፈሪ ህጁም ደማነት ለቡ ተሐት እርድ ዩራንዩም ለልትጠወር ዲቡ እግል ትብኔ ክምሰልቱ ዲብ ተሐብር ጸንሐታ። ምናተ፣ ኢራን እብ ሰበብ እለ ትትበኔ ክምሰል ህሌት ለትሸራሕ ለህሌት መአሰሰት ሐዳስ፣ እስክ እለ ሸሬሕ ሃይበት ይህሌትኒ። በርናምጅ ኒኩለስ እግል ኢራን ምስል ድወል ምውዳቅ ጸሓይ ዲብ መትሐዋራር ኩሩያ ለሀላ ሰበብ ክምሰልቱ ለሸርሖ ተቃሪር፣ ዲብላ በርናምጅ ወድዮ ለህሌት ጅግረ እግላ ሓለት ኬልማ ክምሰል ሀላ ልሸረሕ ሀላ። እብላ ጋሪት እላ ዲብ ኢራን እብ መደጋጋም ማንዕ ዲብ ወዴ ለጸንሐት አሜሪካ፣ እግል እለ ሐዲስ ተጠውራት እብ መትአያስ ውቁል ታብዖ እግል ተሀሌ ክምሰል ቀድር ልትገይመም። ናይ እላ ሰዓት አክባር ትግረይት እትላ ታምም ሀላ። ምስል ለተለ በርናምጃት ምሴት ኬር ወበርከት።